ܪܫܐ ܬܪܝܢܐ، ܒܨܢ. ܕܐܟܝ ܬܥܒܕ ܒܗܪܐ ܥܠ ܝܥܝܬ̈ܐ، يعني كيف يؤثر الضوء على النباتات. ܢܝܫܐ ܕܚܘܦܛܐ ܐܪܝ ܕܝܥܝܬ̈ܐ ܡܦܪܝ ܬܘܪ̈ܣܝܐ ܒܓܢܝܗܝ، ܡܦܪܝ أكسجين، ܫܒܩܝ ܠܗܘܢ ܚܝ̈ܐ. ܟܕ ܚܠܨܬ ܓܘ ܐܗܐ ܚܘܦܛܐ ܚܕܟܡܐ ܫܘܚܠܦ̈ܐ ܕܚܙܬ ܕܐܟܝ ܬܥܒܕ ܒܗܪܐ ܒܫܡܫܐ ܓܘ ܗܕܐ ܥܡܠܝܬܐ. ܐܡܪܝ ܐܪܐ ܝܕܥܬ ܐܬܝ إنه نباتات، ܝܥܝܬ̈ܐ، ܡܦܪܝ ܬܘܪ̈ܣܝܐ ܒܓܢܝܗܝ، ܘܥܕܢܐ ܡܦܪܝ ܬܘܪ̈ܣܝܐ ܒܓܢܝܗܝ، ܡܦܪܝ أكسجين، ܫܒܩܝ ܐܚܢܝ ܕܚܝܚ. ܓܘ ܕܗܘ ܚܘܦܛܐ ܒܚܙܚ ܕܐܟܝ ܬܥܒܕ ܒܗܪܐ ܕܫܡܫܐ ܓܘ ܕܐܝ ܥܡܠܝܬܐ، ܡܘܕܝ ܝܠܗ ܫܘܠܐ ܕܫܡܫܐ، ܒܗܪܐ ܕܫܡܫܐ ܓܘ ܕܐܝ ܟܠܗ ܥܡܠܝܬܐ، ܕܐܟܝ ܬܪܣܐ ܬܘܪ̈ܣܝܐ ܝܥܝܬܐ، ܕܐܟܝ ܡܦܪܐ ܠܗ أكسجين، ܕܐܟܝ مؤثر ܬܥܒܕ ܒܗܪܐ ܕܫܡܫܐ ܕܐܝ ܟܠܗ عملية. ܣܢܝܩܐ ܝܘܚ ܚܕܟܡܐ ܗܘܠܐ ܕܥܒܕܚ ܐܘܐ ܚܘܦܛܐ. ܐܝܢܐ ܬܪܝ ܟܘܒ̈ܐ ܓܘܪ̈ܐ ܡܢ ܦܠܣܬܝܟ ܡܝܐ، ܬܪܝܢ ܦܥܒ̈ܐ ܡܢ ܐܠܘܕܝܐ، ܐܠܘܕܝܐ ܝܠܗ ܚܕ ܝܥܝܬܐ ܕܡܝܐ، ܬܪܝܢ ܩܡܥ̈ܐ ܣܚܝܚ̈ܐ، ܬܪܝܢ ܐܢܒܘܒ̈ܐ ܒܘܚܪܢܝܐ، ܒܗܪܐ ܕܫܡܫܐ ܘܐܘ ܫܪܓܐ. ܬܪܝ حافظات ܓܘܪ̈ܐ ܕܦܠܣܬܝܟ ܡܪܐ ܡܝܐ، ܘܬܪܝ نباتات ܗܘܝ ܕܡܝܐ، ܬܪܝ ܩܡܥ̈ܐ ܣܚܝܚ̈ܐ، مقمع ܗܘܝ شفاف، ܬܪܝ ܐܢܒܘܒ̈ܐ ܕܒܘܚܪܢܐ، ܬܪܝ بواقي اختبار، ܠܘ ܫܡܫܐ، ܠܘ ܚܕ ܦܪܝܐ. ܣܢܝܩܐ ܝܘܚ. ܕܪܚ ܡܝܐ ܓܘ ܕܡܢܐ ܐܡܪܚ ܦܣܘܥܝܬ̈ܐ ܕܚܘܦܛܐ، ܡܘܕܝ ܦܣܘܥܝܬ̈ܐ ܐܝܬܠܢ؟ ܐܪܒܥܐ خطوات ܝܢܐ. ܒܬܚ ܡܢ ܚܕ ܘܬܪܝ ܘܬܠܬܐ ܘܐܪܒܥܐ. ܐܝܟ ܕܝܠܗ ܒܕܐܝܐ ܨܘܪܬܐ ܕܐܠܦ، ܨܘܪܬܐ ܕܒܝܬ. ܐܗܘ ܬܪܝ ܡܢ̈ܐ ܦܠܣܬܝܟܝ̈ܐ، ܡܪܐ ܕܪܚ ܡܝܐ ܓܘܝܗܝ، ܗܠ ܬܘܠܬܐ ܕܝܗ، ܡܬܚ ܠܗ ܝܥܝܬܐ ܕܐܠܘܕܝܐ ܓܘ ܕܝܗ، ܡܬܚ ܠܗ ܩܡܥܐ ܒܪܫ ܕܗܝ ܝܥܝܬܐ ܕܐܠܘܕܝܐ، ܡܠܚ ܠܗ ܐܘ ܡܢܐ ܕܒܘܚܪܢܝܐ ܡܝܐ، ܡܬܚ ܠܗ ܒܪܫܐ ܕܗܘ ܩܡܥܐ. ܚܕ ܡܢܐ ܡܬܚ ܠܗ ܕܘܟܬܐ ܕܫܡܫܐ، ܠܐ ܗܘܐ ܚܕ ܕܘܟܬܐ ܒܗܪܐ ܕܫܪܓܐ، ܠܘ ܫܡܫܐ ܠܘ ܫܪܓܐ. ܚܕ ܡܢܝܗܝ ܚܕ ܕܘܟܬܐ ܚܫܟܢܬܐ. ܒܬܪ ܚܕܟܡܐ ܫܥܝܬ̈ܐ، ܠܘ ܚܕܟܡܐ، ܚܕ ܝܘܡܐ، ܒܚܙܚ، ܗܠ ܚܙܚ ܬܪܘܬܢܝܗܝ ܡܢ̈ܐ ܡܘܕܝ ܫܘܚܠܦܐ ܒܪܝܐ ܒܝܗܝ. ܡܘܕܝ ܫܘܚܠܦܐ ܒܗܘܐ ܒܪܝܐ ܠܕܐܢܝ ܬܪܘܬܢܝܗܝ ܡܢ̈ܐ. ܘܒܚܙܚ ܐܘ ܡܢܐ ܕܝܠܗ ܩܡ ܫܡܫܐ، ܡܝܐ ܕܝܗ ܗܘܢ ܢܩܝܨܐ، ܚܕ. ܬܪܝ، ܐܢ ܡܝܐ ܕܝܗ ܓܘ ܕܐܘܐ ܡܢܐ ܒܘܚܪܢܝܐ ܗܘܠܗ ܒܝܙܐ. ܩܡܘ؟ ܗܕܟܐ ܫܩܠ ܠܗ ܡܝܐ ܝܥܝܬܐ، ܠܥܡܠܝܬܐ ܒܢܝܐ ܒܗܪܝܐ، ܡܢ ܒܗܪܐ ܕܫܡܫܐ ܠܗܘ ܒܗܪܐ ܕܫܪܓܐ، ܫܩܠ ܠܗ ܡܝܐ، ܬܘܪܨܐ ܠܗ ܒܓܢ ܕܝܗ، ܘܬܪܝ، ܥܕܢܐ ܬܪܨܐ ܝܥܝܬܐ ܪܦܐ أكسجين. ܥܕܢܐ ܪܦܐ ܠܗ أكسجين، ܫܒܩ ܠܗ ܐܢ ܡܝܐ ܕܝܗ ܓܘ ܕܐܘܐ ܡܢܐ ܒܘܚܪܝܐ، ܦܠܛ ܠܗ، ܒܙ ܠܗ. ܐܬܐ ܠܗ ܒܫܘܦܐ ܗܘܦܐ ܕأكسجين. ܐܘ ܡܢܐ ܕܝܗ ܚܫܟܐ، ܟܘ ܫܘܚܠܦܐ ܠܐ ܒܪܐ ܠܗ ܐܠܗ، لأنه ܒܗܪܐ ܕܫܡܫܐ ܬܥܒܕ ܟܠܗ ܓܘ ܥܡܠܝܬܐ ܬܪܨܝܬܐ ܕܝܥܝܬܐ، ܝܐܡܪܝ ܠܗ ܥܡܠܝܬܐ ܒܢܝܬܐ ܒܗܪܝܬܐ. ܒܚܙܚ ܦܬܐ ܕ26 ܝܠܘܦ، ܝܥܢܝ ܝܠܦܚ، ܡܘܕܝ ܝܠܦܚ؟ ܣܢܝܩܘܝܬ̈ܐ ܐܣܝ̈ܐ، ܝܥܝܬܐ ܐܝܬܠܗ ܚܕܟܡܐ ܣܢܝܩܘܝܬ̈ܐ ܐܣܝ̈ܐ ܡܐܟ ܕܐܝܬܠܗ ܟܠܗ ܚܝܘܬ̈ܐ، ܒܪܢܫܐ ܘܚܝܘܬ̈ܐ، ܚܕܟܡܐ ܣܢܝܩܘܝܬ̈ܐ ܐܣܝ̈ܐ، ܐܦ ܝܥܝܬܐ ܐܝܬܠܗ ܣܢܝܩܘܝܬ̈ܐ ܐܣܝ̈ܐ. ܝܥܝܬܐ ܝܢܐ ܒܪܝܐ ܚܝ̈ܐ ܣܓܝܐ̈ܐ ܕܟܘܪܬܐ، ܐܝܬܠܗ ܪܒܐ ܡܢ ܣܢܝܩܘܝܬ̈ܐ، ܐܝܟ ܕܐܝܬ ܠܚܝܘܬ̈ܐ، ܟܕ ܡܦܠܚܝ ܬܘܩܦܐ ܫܩܝܠܐ ܡܢ ܬܘܪܣܝܐ ܩܕ ܕܪܘܝܐ، ܡܦܠܚܝ ܗܘܦܐ ܡܢ ܗܘܐ، ܝܥܝܬܐ ܐܦ ܣܢܝܩܬܐ ܝܠܗ ܠܡܝܐ، ܡܘܙܚܐ ܠܚܝܡܐ، ܐܠܐ ܚܕ ܦܘܪܫܢܐ ܓܘܪܐ ܒܝܢ ܝܥܝܬܐ ܘܚܝܘܬܐ ܝܠܗ ܕܝܥܝܬܐ ܡܨܝܐ ܬܦܪܐ ܛܘܪܣܝܐ ܒܓܢܗ. ܡܘܕܝ ܒܐܡܪܐ؟ ܒܐܡܪܐ ܣܢܝܩܬܐ ܠܗܘܒܐ ܘܡܝܐ ܘܡܘܙܚܐ ܠܚܝܡܐ، ܒܣ ܐܝܬ ܚܕ ܡܢܕܝ ܒܘܫ فرق ܪܒܐ ܓܘܪܐ ܒܝܢ ܝܥܝܬܐ ܘܚܝܘܬܐ ܝܠܗ ܡܘܕܝ؟ ܝܥܝܬܐ ܬܪܣܝ ܛܘܪܣܝܐ ܒܓܢܝܗܝ. ܩܕ ܚܝܝ، ܣܢܝܩܐ ܝܥܝܬܐ ܠܐܪܒܥܐ ܡܢܕܝܢ̈ܐ ܡܢ ܡܚܕܘܪܐ. ܐܪܒܥܐ ܡܢܕܝܢ̈ܐ ܣܢܝܩܐ ܝܢܐ ܝܥܝܬܐ ܡܚܕܘܪܐ. ܐܟܐ ܡܐܫܪܚ ܠܗ، ܝܠܗ ܡܘܕܝ؟ ܚܕ، ܗܘܐ، ܬܪܝ، ܗܘܠܐ ܫܪܘܝܐ، ܬܠܬܐ، ܡܝܐ، ܐܪܒܥܐ، ܒܗܪܐ. ܐܡܝܪܢ، ܗܘܐ، ܗܘܠܐ ܫܪܘܝܐ، ܡܝܐ، ܒܗܪܐ. ܗܘܐ، ܡܐܟ ܡܘܕܝ ܗܘܐ ܝܥܝܬܐ ܫܩܠܐ؟ ܫܩܠܐ ܗܘܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ. ܡܘܕܝ ܗܘܐ؟ ܬܪܝܢܐ ܕܐܘܟܣܝܕ ܕܟܪܒܘܢ. ܣܢܩܝ ܥܠܗ ܝܥܝܬܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ، ܝܠܗ ܗܘܒܐ ܡܪܦܐ ܠܗ ܚܝܘܬܐ. ܒܥܕܢ ܦܝܫܘܬܐ، ܐܘ ܗܘܒܐ ܡܐܝܟܐ ܐܬܐ؟ ܪܦܝ ܠܗ ܚܝܘܬܐ ܘܐܦ ܒܪܢܫܐ ܥܕܢܐ ܢܦܫܚ، ܪܦܚ ܠܗ ܬܪܝܢܐ ܕܐܘܟܣܝܕ ܕܟܪܒܘܢ. ܣܢܝܩܬܐ ܝܠܗ ܕܝܥܝܬܐ ܩܐ ܬܪܣܐ ܛܘܪܣܝܐ ܒܓܢܗ ܕܝܗ. ܡܙܘܕܐ ܥܠ ܥܦܪܐ ܣܘܓܐ ܕܝܥܝܬܐ ܒܪܒܐ ܡܐ ܕܣܢܩ ܥܠܗ ܡܢ ܗܘܠܐ ܛܘܪܣܝܐ، ܗܘܠܐ ܫܪܘܝܐ. ܐܝܟܐ ܐܝܬ ܓܢܗ ܗܘܠܐ ܫܪܘܝܐ؟ ܓܘ ܥܦܪܐ. ܣܢܩܝ ܥܠܗ ܕܝܢܝ ܝܥܝܬܐ. ܗܘܠܐ ܫܪܘܝܐ ܝܠܗ ܗܘܠܐ ܐܝܟ ܡܘ؟ ܐܢ ܚܦܪ̈ܐ. ܣܢܩܝ ܥܠܗ ܟܠܗ ܒܪܝܐ ܚܝܐ ܕܪܘܝ. ܩܢܝܐ ܝܥܝܬܐ ܐܢܝ ܚܦܪ̈ܐ ܡܐܝܟܐ؟ ܡܢ ܓܘ ܥܦܪܐ. ܩܢܝܐ ܝܥܝܬܐ ܥܠ ܡܝܐ ܡܢ ܥܦܪܐ. ܡܐܝܟܐ ܐܚܪܢܐ ܩܢܝܐ ܝܥܝܬܐ ܡܝܐ؟ ܡܢ ܥܦܪܐ. ܬܪܝ ܐܘܪ̈ܚܬܐ ܩܢܝܐ ܝܥܝܬܐ ܡܝܐ، ܡܢ ܥܦܪܐ ܒܐܘܪܚܐ ܕܘܪ̈ܝܕܐ، ܘܬܪܝ ܫܩܠܝ ܠܗ ܚܕܟܡܐ ܡܝܐ، ܫܩܠܝ ܠܗ ܝܥܝܬܐ ܡܐܝܟܐ؟ ܒܐܘܪܚܐ ܕܘܪܩܐ، ܘܪܩܐ ܕܝܗ ܛܪܦܝܗܝ. ܡܢ ܥܩܪܐ، ܡܢ ܘܪܩܐ. ܝܥܢܝ ܐܡܪܢ ܣܢܝܩܬܐ ܝܠܗ ܗܘܒܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ، ܗܘܠܐ ܫܪܘܝܐ ܫܩܠܝ ܠܗ ܡܢ ܚܕܟܡܐ ܚܦܪ̈ܐ ܝܢܐ ܫܩܠܝ ܠܗ ܡܢ ܓܘ ܥܦܪܐ، ܘܡܝܐ ܫܩܠܝ ܠܗ ܡܢ ܓܘ ܥܦܪܐ، ܐܦ ܒܬ ܐܘܪܚܐ ܕܛܪܦܝܗܝ. ܚܕܟܡܐ ܝܥܝܬܐ ܪܘܝ ܛܒܐ ܓܘ ܛܠܢܝܬܐ، ܝܥܝܬܐ ܚܕܟܡܐ ܡܢܝܗܝ ܪܘܝ ܓܘ ܛܠܢܝܬܐ، ܠܐ ܐܠܐ ܗܘܝ ܫܡܫܐ ܫܡܫܐ، ܒܣ ܠܐ ܝܠܗ ممكن ܕܪܘܝ ܝܥܝܬܐ ܓܘ ܚܫܟܐ ܥܡܝܩܐ، ܓܘ ܚܫܟܐ ܪܒܐ ܚܫܟܐ، ܠܐ ܝܠܗ، ܠܐ ܡܨܝ ܝܥܝܬܐ ܪܘܝ ܓܘ ܛܠܐ. ܗܐ، ܐܝܬ ܚܕܟܡܐ ܝܥܝܬܐ ܓܘ ܛܠܐ ممكن ܡܨܝ ܚܝܝ، ܘܓܘ ܫܡܫܐ أكيد، ܒܣ ܓܘ ܚܫܟܐ ܠܐ ܚܝܝ ܝܥܝܬܐ. ܐܡܝܪܢ ܡܐܟ ܓܘ ܕܗܘ ܚܘܦܛܐ ܥܒܝܪܐ، ܒܗܪܐ ܕܐܟܝ، ܡܥܒܕܢܘܬܐ ܕܒܗܪܐ ܕܐܟܝ ܝܗܘܐ، ܡܘܕܝ ܡܪܦܐ ܠܗ ܥܕܢܐ ܕܝܥܝܬܐ ܐܢܐ ܥܒܕ ܠܗ ܫܩܠܐ ܘܫܬܐ ܠܗ، ܡܘ ܥܒܕܐ؟ ܕܫܩܠܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ، ܫܩܠܐ ܚܦܪ̈ܐ ܡܢ ܐܪܥܐ، ܫܩܠܐ ܡܝܐ، ܡܘ ܡܪܦܝܐ ܠܗ؟ ܡܪܦܝܐ أكسجين. ܡܐܝܟܐ ܦܠܛ أكسجين؟ ܡܢ ܝܥܝܬܐ ܪܦܐ أكسجين ܥܕܢܐ ܡܬܪܣܐ ܝܥܝܬܐ ܛܘܪܣܝܐ ܕܝܗ. ܩܐܡ ܒܗܪܐ ܒܙܘܕ ܝܥܝܬܐ ܒܬܘܩܦܐ ܣܢܝܩܐ ܠܥܡܠܝܬܐ ܡܦܪܝܬܐ ܕܛܘܪܣܝܐ. ܕܐܟܝ، ܡܘܕܟܝ ܐܬܐ ܬܘܩܦܐ ܩܐ ܝܥܝܬܐ ܬܪܣܐ ܛܘܪܣܝܐ ܕܝܗ؟ ܡܢ ܒܗܪܐ ܡܙܝܕܐ، ܝܥܢܝ ܗܘܐ ܠܗ طاقة ܝܥܝܬܐ ܕܡܨܝܐ ܥܒܕܐ ܗܝ ܥܡܠܝܬܐ، ܐܡܪܝ ܠܗ ܥܡܠܝܬܐ ܟܠܗ، ܐܡܪܝ ܠܗ ܫܩܠܐ ܒܗܪܐ، ܐܡܪܝ ܠܗ ܥܡܠܝܬܐ ܕܒܢܝܬܐ ܒܗܪܝܬܐ. ܫܘܐܠܐ: ܡܐ ܝܢܐ ܡܢܕܝܢ̈ܐ ܐܪܒܥܐ ܣܢܝܩܐ ܥܠ ܝܥܝܬܐ ܕܚܝܝ؟ ܐܡܝܪܢ ܡܝܐ ܘܗܘܐ ܘܗܘܠܐ ܫܪܘܝܐ، ܡܝܐ ܘܗܘܐ، ܗܘܠܐ ܫܪܘܝܐ، ܘܒܗܪܐ ܓܝ. ܒܗܪܐ ܐܡܝܪܢ ܐܝܟܐ ܝܐ ܫܩܠܐ ܠܗ؟ ܡܢ ܫܡܫܐ، ܚܕ ܫܪܓܐ، حسب ܐܝ ܝܥܝܬܐ ܝܠܗ ܟܐ ܝܠܗ ܙܪܝܥܬܐ. ܐܝܟ ܕܐܡܝܪܢ ܝܥܝܬܐ ܡܦܪܝܐ ܛܘܪܣܝܐ ܕܝܗ ܐܘܪܚܐ ܥܡܠܝܬܐ، ܝܐܡܪܝ ܠܗ ܒܢܝܐ ܒܗܪܝܐ، ܒܬ ܒܗܪܐ. ܦܝܫܝ ܥܒܝܕܬܐ ܐܗܐ ܥܡܠܝܬܐ ܓܘ ܛܪܦܐ. ܐܝܟܐ ܗܘܝܐ ܡܪܝܐ؟ ܓܘ ܥܩܪܐ ܠܐ ܓܘ ܛܪܦܐ؟ أكيد ܓܘ ܛܪܦܐ، ܠܐ ܐܢܝ ܡܚܝܐ ܠܗ ܦܪܝܐ ܒܗܪܐ. ܩܕ ܡܘܕܝ ܪܦܝ؟ ܡܪܦܝ ܚܕ ܡܢܕܝ ܫܡܐ ܕܝܗ ܟܠܘܪܘܦܝܠ. ܟܠܘܪܘܦܝܠ ܡܘ ܝܠܗ؟ ܝܠܗ ܗܘܠܐ ܝܗܒܠ ܓܘܢܐ ܝܪܩܐ ܥܠ ܛܪ̈ܦܐ. ܐܢܐ ܓܘܢܐ ܝܪܩܐ ܩܕ ܥܒܕܐ ܥܡܠܝܬܐ ܬܘܪܣܝܐ. ܝܥܝܬܐ ܡܦܪܝ ܬܘܪܣܝܐ ܣܢܩܐ ܥܠܝܗܝ. ܡܘܕܝ ܓܘܢܐ ܐܡܝܪܢ ܝܗܒܝ ܠܗ؟ ܓܘܢܐ ܝܪܩܐ ܥܠ ܛܪ̈ܦܐ. ܡܦܠܚܝ ܬܘܩܦܐ ܕܒܗܪܐ ܓܘ ܥܡܠܝܬܐ ܡܦܪܝܬܐ ܕܬܘܪܣܝܐ، ܐܠܐ ܒܗܪܐ ܠܐ ܡܨܐ ܝܥܝܬܐ ܡܢ ܡܦܪܝܬܐ ܕܬܘܪܣܝܐ ܣܢܩ ܥܠܗ ܪܘܝܐ ܘܚܝܘܬܐ ܬܪܝܢ ܐܘܟܣܝܕ ܟܪܒܘܢ، ܡܝܐ ܝܠܗ ܬܪܝܢ ܗܘܠܐ ܪܫܝܐ ܣܢܩܐ ܥܠܗ ܝܥܝܬܐ ܓܘ ܡܦܪܝܬܐ. ܠܐ ܝܠܗ ܒܣ ܒܢܝܐ ܒܗܪܝܐ ܐܡܝܪܢ ܩܕ ܚܝܐ، ܐܡܝܪܢ ܡܝܐ ܐܦ ܬܪܝܢ ܐܘܟܣܝܕ ܟܪܒܘܢ ܡܢ ܕܒܗܪܐ ܩܕ ܪܦܝ ܚܕ مادة ܫܡܐ ܕܝܗ ܟܠܘܪܘܦܝܠ، ܝܠܗ ܐܘ ܗܘܠܐ مادة، ܝܥܢܝ ܗܘܠܐ ܝܐ ܓܘܢܐ ܝܪܩܐ ܩܐ ܝܥܝܬܐ. ܐܡܝܪܢ ܥܕܢܐ ܕܡܪܦܝ ܐܢܐ ܗܘܠܐ، ܡܬܪܣܝ ܚܕ ܬܘܪܣܝܐ ܡܦܪܝܐ ܝܠܗ ܕܐܟܝ ܒܫܟܪ ܫܩܠܝ ܛܪ̈ܦܐ ܬܪܝܢ ܐܘܟܣܝܕ ܟܪܒܘܢ، ܡܝܣܝ ܥܩܪܐ ܡܝܐ، ܫܢܐ ܡܝܐ ܥܒܪ ܐܒܘܒܐ ܕܐܝܠܢܐ ܓܘ ܫܩܐ، ܡܛܝ ܠܛܪ̈ܦܐ ܘܩܝܡܝ ܛܪ̈ܦܐ ܒܦܠܚܬܐ ܕܬܘܩܦܐ ܕܒܗܪܐ، ܡܦܪܝ ܫܟܪ ܡܢ ܬܪܝܢ ܐܘܟܣܝܕ ܟܪܒܘܢ ܘܡܝܐ ܘܐܘܟܣܝܓܝܢ. ܝܠܗ ܡܢ ܦܠܛܐ ܕܥܡܠܝܬܐ ܒܢܝܬܐ ܒܗܪܝܬܐ ܟܐ ܡܫܪܐ ܡܢ ܛܪ̈ܦܐ. ܥܕܢܐ ܫܩܠܐ ܡܢ ܥܩܪܐ ܡܝܐ ܘܫܩܠܝ ܬܪܝܢ ܐܘܟܣܝܕ ܟܪܒܘܢ ܘܒܗܪܐ ܡܐܟܠ ܛܪ̈ܦܐ، ܟܠܝܗܝ ܡܘܕܝ ܡܪܦܝ؟ ܡܪܦܝ ܬܪܣܐ ܬܘܪܣܝܐ ܕܝܗ ܒܫܟܪ ܡܢ ܛܪ̈ܦܐ، ܡܢ ܛܪ̈ܦܐ ܡܫܢܝ ܠܥܩܪܐ، ܡܢ ܠܫܩܐ ܘܠܥܩܪܐ، ܟܠܗ ܣܗܡܐ ܕܝܥܝܬܐ ܘܠܗܘܒܒܐ ܕܝܗ، ܟܠܗ ܣܗܡܐ ܕܝܥܝܬܐ. ܘܡܝܐ ܫܩܠܐ ܠܗ ܝܥܝܬܐ ܡܢ ܥܩܪܐ ܘܠܫܩܐ ܘܠܛܪ̈ܦܐ ܘܠܗܒܒܐ. ܡܢ ܗܘܝ ܡܝܐ ܡܢ ܛܪ̈ܦܐ، ܡܢ ܛܪ̈ܦܐ ܡܫܢܝܐ ܠܥܩܪܐ ܘܫܩܐ ܘܗܒܒܐ، ܟܠܗ ܐܘܪ̈ܚܬܐ. ܡܚܙܘܝܐ ܠܐܟܐ ܛܪ̈ܦܐ ܕܡܘ ܐܝܬ ܚܘܬܗ، ܐܝܬ ܚܕ، ܡܐ ܐܡܪܢܘܟܘܢ، ܚܕ ܒܘܝܐ ܙܥܘܪܐ ܚܘܬܗ ܛܪ̈ܦܐ، ܙܐ ܕܟܐ ܒܣ ܬܩܝܢܐ ܩܝܡܝ ܡܥܒܪܬܐ ܬܪܝܢ ܐܘܟܣܝܕ ܟܪܒܘܢ، ܡܪܦܐ ܐܘܟܣܝܓܝܢ ܘܗܘܓܐ ܕܡܝܐ. ܚܕ ܒܣ ܪܒܐ ܙܥܘܪܐ ܗܘܝ ܚܘܬܗ ܛܪ̈ܦܐ ܡܬܡܐ ܡܨܝ ܫܩܠܝ ܐܘܟܣܝܓܝܢ، ܫܩܠܝ ܬܪܝܢ ܐܘܟܣܝܕ ܟܪܒܘܢ ܘܪܦܝ ܠܢ ܐܘܟܣܝܓܝܢ. ܘܡܚܙܘܝܐ ܝܠܗ ܙܐ ܓܘ ܫܩܐ ܝܢܐ ܓܘ ܛܪ̈ܦܐ ܚܛܘܛܐ ܕܐܒܘܒܐ ܩܕ ܫܩܠܝ ܘܡܪܦܝ، ܫܩܠܝ ܘܡܪܦܝ. ܢܦܣ ܐܟܐ ܡܢ ܥܩܪܐ ܒܫܩܠ ܡܝܐ ܘܐܙܠ ܓܘ ܫܩܐ ܘܐܙܠ ܓܘ ܛܪ̈ܦܐ ܘܐܙܠ ܗܒܒܐ. ܛܪ̈ܦܐ ܫܩܠܝ ܬܪܝܢ ܐܘܟܣܝܕ ܟܪܒܘܢ ܘܡܪܦܝ ܠܢ ܐܘܟܣܝܓܝܢ ܘܗܘܓܐ ܕܡܝܐ. ܫܩܠ ܒܪܝ ܥܡܠܝܬܐ ܒܢܝܬܐ ܒܗܪܝܬܐ ܫܛܪ̈ܦܐ، ܝܗܒܠ ܠܗ ܚܕ ܗܘܠܐ ܓܘܢܐ ܝܪܩܐ ܝܠܗ ܗܘܠܐ ܕܟܠܘܪܘܦܝܠ. ܐܝܬܠܢ ܠܐܟܐ ܬܝܓܬܐ ܥܡ ܚܕܘܪܐ ܡܫܚܠܦܐ. ܚܝ ܥܝܬܐ ܓܘ ܟܠܗ ܥܠܡܐ ܝܠܗ ܐܝܟ ܚܝܘܬܐ ܐܝܬܠܗ ܬܝܓܬܝܬܐ. ܥܕܪܢܝ ܝܠܗ ܡܢ ܚܝܬܐ ܓܘ ܐܝܟܢܝܘܬܐ ܡܘܙܓܐ ܡܫܚܠܦܐ. ܒܐܡܪܐ ܬܟܬ ܐܢܐ ܐܦ ܝܥܝܬܐ ܥܒܕܝ تكيف ܓܘ ܡܚܕܘܪܐ ܕܝܗܝ ܡܐܟ ܟܠܗ ܚܝܘܬܐ. ܡܐܟ ܚܝܘܬܐ ܐܝܬܠܢ ܕܒܐ ܩܛܒܝܐ، ܩܛܒܝܐ ܕܐܟܝ ܝܠܗ ܚܝܐ ܚܕ ܕܘܟܬܐ ܗܘ ܩܪܪܬܐ ܠܙܡ ܬܠܓ، ܠܐ ܡܨܝ ܚܝܐ ܕܘܟܬܐ ܕܒܪܝܐ. ܐܝܬܠܢ ܚܝܘܬܐ ܕܒܪܝܐ ܠܐ ܡܨܝ ܚܝܐ ܓܘ ܕܘܟܬܐ ܕܩܛܒܝܐ. ܐܦ ܝܥܝܬܐ ܐܝܬ ܚܕܟܡܐ ܚܝܐ ܕܘܟܬܐ ܩܪܝܪܐ، ܚܕܟܡܐ ܕܘܟܬܐ ܚܡܝܡܐ، ܚܕܟܡܐ ܓܘ ܡܝܐ، ܚܕܟܡܐ ܓܘ ܛܘܪܐ. ܟܠ ܚܕ ܝܥܝܬܐ ܐܝܬܠܗ ܫܘܦܐ ܕܓܢܗ، ܘܚܝܝ ܬܡܐ. ܣܘܩ ܥܝܬܐ ܩܝܡܝ، ܩܐܡ ܚܙܢ ܠܗܘܢ ܚܝܝ ܥܠ ܝܒܫܐ. أكثر شي ܐܝܟܐ ܚܙܚ ܠܗ ܥܝܬܐ؟ ܥܠ ܝܒܫܐ. ܐܠܐ ܚܕܟܡܐ ܥܝܬܐ ܚܝܝ ܓܘ ܡܝ̈ܐ، ܟܕ ܬܘܪܡܣܐ، سنابق، ܝܐ. ܐܢ ܘܪܕ ܗܘܝܬ ܚܕ ܓܠܘܠܐ ܒܪܫ ܡܝ̈ܐ ܗܘܢܐ، ܗܘܠܗ ܫܟܠܐ ܕܝܗ، ܐܝܐ ܨܘܪܬܐ ܕܝܗ ܝܠܗ. زنابق ܐܡܪܝ ܠܗ. ܚܙܚ ܓܘ ܦܠܡ ܟܪܬܘܢܐ ܕܗܘܝ ܦܩܥ̈ܐ ܒܪܫܝܗܝ. ܐܢܐ ܐܝܟܐ ܗܘܝ ܥܩܪܝܗܝ ܘܫܩܝܗܝ؟ ܝܢܐ ܓܘ ܡܝ̈ܐ. زنابق، ܐܢܐ زنابق ܝܢܐ ܓܘ ܡܝ̈ܐ. ܚܝܝ ܓܘ ܚܕܟܡܐ ܩܘܝܬ̈ܐ ܘܝܡܬ̈ܐ. ܐܝܟܐ ܝܢܐ؟ ܓܘ ܩܘܝܬ̈ܐ ܘܝܡܬ̈ܐ. ܟܐ ܪܘܝ ܡܢ ܥܦܪܐ ܬܚܘܬܐ ܕܡܝ̈ܐ. ܐܝܟܐ ܗܘܝ؟ أكيد ܓܘ ܥܦܪܐ. ܐܡܝܪܢ ܣܢܝܩܐ ܝܢܐ ܗܘܠܗ ܫܪܘܝܐ. ܐܝܟܐ ܝܢܐ؟ ܟܐ ܪܘܝ ܡܢ ܥܦܪܐ ܬܚܘܬܐ ܕܡܝ̈ܐ. ܥܒܪ ܒܗܪܐ ܕܫܡܫܐ، ܥܒܪ ܡܝ̈ܐ ܘܡܛܐ ܠܬܘܪܣܝܐ ܥܠܝܡܐ، ܪܘܝ ܫܩܕ ܥܝܬܐ ܒܨܘܒܐ ܫܛܚܐ ܕܡܝ̈ܐ، ܛܥܢܝ ܛܪܦܬ ܘܗܘ ܕܐܬܐ ܠܗ ܕܪܓ ܓܢܐ ܐܝܟ ܐܢܒܘܒܐ. ܕܐܟܝ ܝܢܐ؟ ܡܚܕ ܥܩܪܐ ܡܪܐ ܓܘ ܥܦܪܐ، ܫܩܐ ܐܣܩ ܠܥܠܠ ܩܕ ܡܛܐ ܠܒܗܪܐ ܕܫܡܫܐ، ܛܪܦܐ ܕܐܟܝ ܝܢܐ؟ ܓܠܘܠܐ ܝܢܐ. ܓܒ ܫܛܚܐ ܦܬܚܝ ܐܢ ܛܪܦܐ ܘܦܝܫܝ ܗܕܝܪ̈ܐ ܡܝܣܬܐ ܬܪܝܢܐ ܕأكسيد الكربون ܘܒܗܪܐ ܕܫܡܫܐ ܡܝܣܝ ܐܢܝ ܘܡܝܣܝ ܥܩܪܐ ܘܡܝ̈ܐ ܘܗܘܠܗ ܫܪܘܝܐ ܡܢ ܥܦܪܐ ܛܝܢܐ ܕܝܢܐ ܚܘܬܐ ܕܡܝ̈ܐ. ܩܝܡܐ ܫܩܐ ܝܪܝܟܬܐ ܡܫܢܝܬܐ ܗܘܠܗ ܡܢ ܥܦܪܐ ܠܛܪܦܐ، ܠܛܪܦܐ ܘܪܝܕܐ ܒܗܦܟܐ، نفس السالفة، ܫܩܠܝ ܛܪܦܐ ܬܪܝܢܐ ܕأكسيد كربون ܘܒܗܪܐ ܡܫܢܝ ܠܗ ܠܫܩܐ ܘܨܠܝ ܠܥܩܪܐ، نفس ܚܕ ܡܗܪ ܐܚܪܢܐ ܝܥܢܝ. ܩܕ ܕܐܟܝ؟ ܩܕ ܬܡܡܐ ܣܢܝܩܘܬܐ ܕܝܗܝ ܘܚܝܐ ܐܝܐ ܝܥܝܬܐ. ܐܝܬܠܢ ܚܕܟܡܐ ܐܚܪܢܐ ܝܥܝܬܐ ܐܡܪܝ ܠܗ ܥܝܬܐ ܣܠܝܩܐ ܠܘ ܣܠܩܢܐ. ܐܝܬܠܗ ܐܕܫ̈ܐ ܐܚܪ̈ܢܐ ܡܢ ܬܝܟܬܐ. ܕܐܟܝ ܝܢܐ؟ ܫܩܐ ܥܕܪܢܐ ܡܢ ܬܡܡܬܐ ܣܢܝܩܘܬܐ ܪܘܝ ܝܥܝܬܐ ܣܠܝܩܐ ܒܣܘܚܝܬܐ ܐܪܥܐ ܕܥܒܐ ܟܕ ܗܘܐ ܒܗܪܐ ܩܠܝܠܐ. ܐܝܟܐ ܗܘܝ؟ أكثر شي ܓܘ ܐܪܥܐ ܕܥܒܐ. ܐܪܥܐ ܕܥܒܐ ܕܐܟܝ ܝܢܐ؟ ܠܐ ܡܛܝ ܪܒܐ ܒܗܪܐ ܐܠܝܗܝ ܡܢ ܐܝܠܢ̈ܐ ܕܗܘܝ ܪܡܢ̈ܐ. ܟܡܐ ܥܒܕܝ ܐܢܝ ܝܥܝܬܐ؟ ܟܐ ܣܠܩܝ ܒܫܩܐ ܕܐܢ ܐܚܪ̈ܢܐ ܐܝܠܢ̈ܐ ܩܕ ܡܛܝܐ ܒܗܪܐ ܫܡܫܐ ܩܐܠܝܗܝ، ܐܝܬܠܗ ܫܩܐ ܪܒܐ ܝܪܝܟܐ ܩܕ ܬܡܡܐ ܣܢܝܩܘܬܐ ܕܐܢܝ ܝܥܝܬܐ. ܐܝܬܠܢ ܐܦ ܡܚܕܢܝ ܚܒܠܒܐ، ܐܝܟ ܚܒܠܒ ܐܡܪܝ ܠܗ. ܐܣܩܝ ܒܓܘܕܐ، ܐܣܩܝ ܒܫܘܥܐ، ܐܣܩܝ ܒܐܝܠܢ̈ܐ، ܦܪܬܠܝ ܛܪܦܝ ܘܫܩܝ ܠܡܛܝ ܒܗܪܐ ܕܫܡܫܐ ܘܫܩܠܝ ܡܝܐ، ܗܘܠܗ ܫܪܘܝܐ ܡܢ ܥܦܪܐ ܕܥܒܐ. ܐܝܬܠܢ ܐܚܪ ܐܕܫܐ، ܬܝܟܬܐ ܕܨܒܪܐ ܘܝܥܝܬܐ. ܝܥܝܬܐ ܕܘܪܝܐ ܐܚܪܢܐ ܠܚܝܬܐ ܓܘ ܦܢܝܬܐ ܩܠܝܠܐ ܕܡܝܐ. ܟܕ ܥܒܪܝ ܝܪ̈ܚܐ ܘܫܢ̈ܐ ܥܠ ܚܕܟܡܐ ܒܪܝܐ ܐܝܬܠܢ ܢܦܠܬܐ ܕܡܛܪܐ. ܡܨܝ ܨܒܪܐ ܡܚܝܬܐ ܓܘ ܐܢܝ ܡܬܚܐ. ܛܡܘ، ܐܝܬ ܨܒܪܐ، ܚܕܟܡܐ ܝܥܝܬܐ ܐܢ صحراء، ܕܐܟܝ ܝܢܐ؟ ܡܨܝ ܚܝܝ ܕܠܐ ܡܝܐ ܪܒܐ، لأنه ܚܕܟܡܐ مناطق ܒܕܐܝܐ ܥܒܐ ܒܪܝܐ، ܠܐ ܢܦܠܐ ܪܒܐ ܡܛܪܐ. ܒܠܟܐ ܓܘ ܫܢܬܐ ܚܕܐ ܓܗܐ، ܒܠܟܐ ܕܠܐ ܢܦܠܐ ܒܝܪ̈ܚܐ ܒܫܢ̈ܐ. ܡܨܝ ܨܒܪܐ ܡܚܝܬܐ ܓܘ ܐܢܝ ܡܬܚܐ. ܕܐܟܝ ܡܨܝ ܨܒܪܐ ܚܝܐ ܓܘ ܕܐܢܝ ܡܬܚܐ؟ ܕܐܟܝ ܬܝܟ ܓܢܗ ܕܝܗ؟ ܣܒܒ ܫܩܐ ܚܠܝܡܐ، ܫܩܐ ܕܝܢ ܕܐܟܝ ܝܠܗ؟ ܚܠܝܡܐ ܝܠܗ ܣܒܪ. ܩܦܣܝ ܡܝܐ، ܚܙܢܝ ܡܝܐ، ܡܦܠܚܝ ܐܢܝ ܝܥܝܬ̈ܐ ܡܝܐ ܐܝܡܢ ܕܠܐ ܗܘܝ ܡܝܐ ܓܘ ܥܦܪܐ. ܐܝܡܢ ܝܬܝ ܡܛܪ̈ܓܝ، ܕܐܟܝ ܝܢܐ ܥܩܪ̈ܐ ܕܐܢܝ ܣܒܪ̈ܐ ܘܕܐܢܝ ܝܥܝܬ̈ܐ ܒܪܝܐ؟ ܩܘܪܒܐ ܪܒܐ ܡܢ ܫܛܚܐ ܕܥܦܪܐ ܩܕ ܪܐܣܐ ܡܝܨܝ ܡܝܐ ܘܚܝܝ. ܐܢܝ ܝܥܝܬ̈ܐ ܣܒܪ̈ܐ ܓܘ ܕܘܟܢ̈ܐ ܡܪܝܙ̈ܐ ܟܡ ܡܝܐ. ܗܕܟܐ ܐܘܐ ܫܟܠܐ ܕܣܒܪܐ ܝܠܗ. ܕܙܝܬ ܫܩܐ ܕܝܗ، ܐܘܐ ܫܩܐ ܕܝܗ ܟܠܗ ܐܝܟ ܐܘܐ. ܐܘܐ ܚܠܝܡܐ ܡܐܝܟ ܒܪܡܝܠ ܝܠܗ. ܚܙܢ ܡܝܐ. ܕܐܟܝ ܡܨܝ ܫܩܐ ܬܝܟܢ̈ܐ ܕܝܥܝܬ̈ܐ ܣܠܝܩ̈ܐ ܡܢ ܬܡܡܬܐ ܣܠܝܩܘܬܝܗܝ؟ ܕܐܟܝ ܝܢܐ ܡܐ ܥܒܕܝ ܫܩܐ ܕܐܢܝ ܝܥܝܬ̈ܐ ܣܠܩܢ̈ܐ؟ ܣܠܩܝ ܒܕܘܟܬܐ ܕܟܐܦ̈ܐ ܠܘ ܐܝܠܢ̈ܐ ܕܡܛܝ ܠܥܠܠ، ܫܩܠܝ ܒܗܪܐ ܕܫܡܫܐ ܘܡܡܛܝ ܠܥܩܪܐ ܘܫܩܐ ܕܝܥܝܬ̈ܐ. ܡܐܟ ܕܐܡܝܪܝ ܝܠܗ ܐܘܐ ܪܘܫܡܐ ܕܝܥܝܬܐ ܕܣܒܪܐ. ܩܕܝܡܐ ܝܥܢܝ مختصر مفيد، ܣܠܩܝ ܝܥܝܬ̈ܐ ܠܗܘܐ ܘܗܘܠܐ ܫܪܘܝܐ ܘܡܝܐ ܕܒܗܪܐ ܚܝܝ ܬܒܪܝ ܛܪܦܐ ܕܝܥܝܬ̈ܐ ܬܘܪܣܝܐ ܒܥܡܠܝܬܐ ܒܢܝܬܐ ܒܗܪܝܬܐ. ܘܠܝܥܝܬܐ ܬܝܟܬܐ ܥܕܪܢܝ ܠܥܠ ܬܡܡܬܐ ܣܢܝܩܘܬܐ ܓܘ ܕܐܢܝ ܐܝܟܢܝܘܬܐ ܒܫܚܠܦ. ܬܢܝܬܐ ܐܢܝ ܫܘܐܠܐ ܫܪܚ ܠܢ ܐܚܢܘܬܘܢ ܫܒܘܬܐ ܐܠܗܢ. ܕܪܫܐ ܬܠܬܐ ܐܝܬܠܢ ܒܨܢ ܦܬܐ 30، ܥܝܪܢܘܬܐ ܘܫܘܡܗܐ ܕܒܘܓܐ. ܐܝܬܠܢ ܒܘܓܐ ܡܘܕܝ ܝܠܗ؟ فطر. فطر. ܢܝܫܐ ܕܗܘ ܚܘܦܛܐ ܡܬܝܬ ܩܢܝܐ، ܐܘܐ ܝܠܗ ܫܡܐ ܕܚܕ فطر، ܩܪܚܐ ܫܡܐ ܕܝܗ، ܟܢܘܫܬܐ ܡܢ ܒܪܝܐ ܚܝܐ ܝܢܐ، ܦܝܫܝ ܩܪܝܐ ܦܛܘܪ̈ܝܬܐ، ܚܕ ܡܢ ܫܘܡܗ̈ܐ ܦܛܘܪ̈ܝܬܐ ܡܦܪܝܬܐ ܕܡܨܥܬ ܒܘܓܐ. ܐܢܝ ܦܛܘܪ̈ܝܬܐ ܡܨܥܬ ܒܘܓܐ ܦܪܝ، ܒܘܓܐ ܝܠܗ ܟܘܪܬܐ ܡܢܕܝܠܢܝܬܐ ܡܦܪܝܐ ܒܪܝܐ ܚܝܐ. ܒܬ ܚܙܚ ܓܘ ܐܗܐ ܚܘܦܛܐ ܩܢܐ ܩܪܚܐ ܕܒܘܓܐ، ܫܡܗ ܩܢܐ ܕܩܪܚܐ ܕܒܘܓܐ. ܫܘܕܥܐ ܕܚܕ ܒܢܬܐ ܡܢ ܩܢܐ ܕܩܪܚܐ ܡܦܪܐ ܒܘܓܐ. ܐܝܬܠܢ ܚܕܟܡܐ ܗܘܠܐ ܣܢܝܩܬܢ ܗܘܠܐ ܘܪܩ ܚܘܪܐ ܬܪܝܢ ܐܟܝ ܡܢ ܩܢܐ ܕܩܪܚܐ ܕܒܘܓܐ، ܛܠܚܬܐ ܕܐܝܕܐ ܡܪܘܪܘܢܐ. ܐܘܐ ܝܠܗ ܚܕ نوع ܡܢ فطر، ܐܗܐ ܩܢܐ ܕܩܪܚܐ، ܐܗܐ ܙܗܝܐ ܕܓܘܢܐ ܝܠܗ. ܐܠܐ ܐܢܐ ܒܘܫ ܕܗܘܝ ܙܗܝܐ ܓܘܢܐ، ܐܝܢܐ ܪܒܐ ܣܡܢ̈ܐ. ܕܐܟܠ ܒܝܗ ܣܡܡ، ܗܘܐ ܠܗ ܪܢܓܐ ܙܗܝܐ ܩܕ ܐܟܠܝ ܠܗ ܚܝܘܬܐ ܠܘ ܐܢܝ ܡܦܠܚܝ ܠܗ ܐܢܝ ܓܘܢܝܗܝ ܩܕ ܬܡܡܬܐ ܣܢܝܩܘܬܐ ܕܝܗܝ. ܦܣܘܥܝܬܐ ܕܚܘܦܛܐ ܡܘܕܝ ܝܘܚ ܣܢܝܩܐ؟ ܐܡܝܪܢ ܘܪܩ ܚܘܪܐ ܘܬܪܝ ܩܢܝܐ ܕܩܪܕܚܐ. ܡܘ ܒܥܒܕܚ؟ ܡܬܚ ܠܗ ܬܪܝ ܐܢܝ ܐܟܝ، ܚܙܝܬܘܢ ܫ ܘܪܩܐ، ܘܫܒܩܚ ܠܗ ܚܕ ܝܘܡܐ ܠܘ ܬܪܝ ܝܘܡܢ̈ܐ، ܡܝܬܚ ܡܪܘܪܘܢܬܐ ܒܚܙܚ ܫܘܦܐ ܕܐܢܝ فطر، ܕܐܢܝ ܦܛܘܪ̈ܝܬܐ. ܡܒܝܘܢܐ ܐܠܢ ܚܕ طبع. طبع ܡܘܢܝ؟ ܒܘܓܐ ܝܢܐ. ܡܘܕܝ ܝܢܐ؟ ܒܘܓܐ. ܩܕ ܬܦܪܐ ܒܝܗܝ ܐܢܝ ܦܛܘܪ̈ܝܬܐ ܒܬ ܡܘ ܬܦܪܝ؟ ܒܬ ܒܘܓܐ، ܠܐ ܒܬ ܒܪܙܪܥܐ، ܐܢܝ ܒܬ ܒܘܓܐ ܬܦܪܝ. ܐܝܬܠܢ ܦܬܐ 32 ܝܠܗ. ܐܘܐ ܝܠܗ ܩܢܝܐ ܩܪܕܚܐ، فطر ܝܠܗ. ܐܘܐ ܪܘܫܡܐ ܕفطر. ܫܘܡܗ̈ܐ ܕܦܛܘܪ̈ܝܬܐ، ܪܘܟܒܐ ܕܦܛܘܪ̈ܝܬܐ. ܡܘ ܐܝܬܠܢ؟ ܡܝܙ. ܫܘܡܗ̈ܐ ܕܝܗ ܘܪܘܟܒܐ ܕܝܗ. ܝܠܦ ܠܘܟ ܓܘ ܚܘܦܛܐ ܥܒܝܪܐ ܩܢܝܐ ܕܩܪܕܚܐ ܐܕܫܐ ܡܢ ܦܛܘܪܝܬܐ ܝܢܐ. ܦܛܘܪܝܬܐ ܝܠܗ ܒܪܝܐ ܚܝܐ ܐܝܟ ܕܐܢܝ ܟܘܪܬܐ، ܐܘ ܣܓܝܐ̈ܐ ܕܟܘܪܬܐ ܠܐ ܡܨܝ ܬܦܪܝ ܬܘܪܣܝܐ ܒܝܬܝܗܝ. ܕܘܙ ܝܢܐ ܚܕ نوع ܡܢ ܝܥܝܬܐ، ܒܣ ܝܥܢܝ ܡܚܝܐ ܥܝܬܐ ܝܢܐ، ܒܣ ܠܐ ܬܪܨܝ ܬܘܪܣܝܐ ܒܓܢܝܗܝ، ܦܛܘܪܝܬܐ ܒܪܝܐ ܚܝܐ ܝܢܐ. ܐܝܟ ܕܐܢܝ ܟܘܪܬܐ ܝܢܐ ܠܐ ܐܘ ܣܓܝܐ̈ܐ ܕܟܘܪܬܐ. ܠܐ ܡܨܝ ܡܒܪܝ ܬܘܪܣܝܐ ܒܝܬܝܗܝ. ܗܘ ܠܐܘܠܐ. ܐܘܐ ܡܐܟ ܘܪܝܕܐ ܝܢܐ، ܓܕ ܦܛܘܪܝܬܐ ܝܢܐ، ܫܩܠܝ ܗܘܠ ܚܝܝ ܒܪܫ. ܕܡܝ ܦܛܘܪܝܬܐ ܥܝܬܐ. ܬܡܘ ܕܡܝ ܠܦܛܘܪܝܬܐ ܠܥܝܬܐ؟ ܐܡܝܢܐܝܬ ܐܝܟܐ ܗܘܝ؟ ܓܘ ܥܦܪܐ. ܟܪܚܝ ܒܟܘܪܬܐ ܓܘܕܐ ܕܟܘܪܬܐ. ܐܠܐ ܦܛܘܪܝܬܐ ܚܠܦܝ ܡܢ ܝܥܝܬܐ ܓܘ ܡܢܕܝܢ̈ܐ ܝܨܝܦ̈ܐ ܐܝܟ ܛܘܦܣܐ ܠܐ ܡܦܪܝ ܬܘܪܣܝܐ ܒܝܬܝܗܝ. ܕܐܟܝ ܕܡܝ ܠܥܝܬܐ؟ ܒܐܡܪܘܬܘܢ ܕܡܝ ܐܝܬܠܢ ܡܐܟ ܥܩܪ̈ܐ ܕܚܝܝ ܓܘ ܥܦܪܐ، ܐܝܢܐ ܠܐ ܬܦܪܝ ܬܘܪܣܝܐ ܒܝܬܝܗܝ ܟܕ ܡܨܝ ܬܘܪܣܝܐ ܡܪܝ ܚܝ̈ܐ ܐܚܪ̈ܢܐ. ܐܘ ܡܢ ܗܘܠܐ ܡܝܬܐ. ܐܕܫܐ ܕܝܕܘܥܐ ܦܛܘܪܝܬܐ ܝܠܗ ܟܢܘܫܬܐ ܘܚܘܕܝܐ ܘܠܐ ܝܠܗ ܡܢ ܝܥܝܬܐ. ܐܝܬܠܗܢ مجموعة ܕܓܢܝܗܢ. ܠܐ ܝܢܐ ܡܢ مجموعة نباتات، ܠܐ تصنفي ܠܗܢ ܡܢ نباتات. ܐܢܝ ܐܡܪܝ ܠܗܢ فطريات. ܐܝܬܠܗ أنواع ܕܝܗܢ، ܚܕ ܕܐܢܝ ܟܘܪܬܐ ܠܐ ܣܓܝܐ̈ܐ ܕܟܘܪܬܐ، ܬܪܨܝ ܬܘܪܣܝܗܢ ܗܫ ܡܢܕܝܢ̈ܐ ܡܝܬ̈ܐ، ܠܐ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ. ܠܐ ܓܘ ܒܪܝܐ ܚܝ̈ܐ ܐܚܪ̈ܢܐ. ܐܝܬܠܢ ܐܕܫ̈ܐ ܐܚܪ̈ܢܐ ܦܛܘܪܝܬܐ، ܙܝܡܘܢ ܪܘܫܡܝܗܢ، ܐܢܐ، ܐܘܐ، ܐܘܐ. ܐܢܐ ܚܛܘܛܐ ܦܛܪܝܐ ܡܘܕܝ ܝܢܐ؟ ܐܡܪܢ ܡܘܚܙܐ ܠܘܟ ܓܘ ܚܘܦܛܐ ܥܒܝܪܐ ܐܝܬܠܗ ܩܢܐ ܩܪܕܚܐ ܟܘܣܬܐ ܘܫܩܐ، ܐܝܬܠܗ ܟܘܣܝܬܐ ܘܫܩܐ، ܚܒܫܝ ܥܠ ܢܘܬܐ ܚܛܘܛܐ، ܐܣܟܝܡܐ ܒܫ ܩܪܝܐ ܚܛܘܛܐ ܦܛܪܝܐ ܟܐ ܣܬܬܝ ܩܢܝܐ ܩܪܕܚܐ ܓܘ ܥܦܪܐ. ܕܡܝ ܠܥܩܪܐ. ܩܝܡܝ ܚܛܘܛܐ ܦܛܪܝܐ ܒܫܪܝܬܐ ܬܘܪܣܝܐ ܡܝܣܬܐ ܡܢ ܥܦܪܐ. ܐܢܐ ܡܘ ܥܒܕܝ؟ ܫܒܩܝ ܐܘ ܚܠ ܡܒܫܪܝ ܠܗ ܓܘ ܥܦܪܐ ܘܡܝܨܝ ܠܗ. ܪܘܝ ܦܛܪܝܬܐ ܬܪܨܬܐ ܕܚܛܘܛܐ ܦܛܪܝܐ ܚܕܬܐ. ܐܝܬ ܪܒܐ ܡܦܘܚܝܬܐ ܩܢܝܐ ܩܪܚܐ ܓܘ ܣܗܡܐ ܬܚܬܐ ܡܢ ܟܘܣܬܐ. ܡܕܝܠܢܝܐ ܒܚܕܟܡܐ ܟܘܪܬܐ ܡܦܘܚܝܬܐ ܡܦܪܝܬܐ. ܐܝܡܢ ܡܚܝܬܝ ܓܪܘܡܐ ܐܢܝ ܟܘܪܬܐ ܒܗܘܝ ܒܘܓܐ. ܒܘܓܐ ܝܠܗ ܟܘܪܬܐ ܡܨܝܢܬܐ ܕܪܘܝܬܐ ܗܘܝܐ ܦܛܪܐ ܚܕܬܐ. ܒܘܓܐ ܡܘܕܝ ܝܠܗ؟ ܒܘܓܐ ܝܠܗ ܟܘܪܬܐ ܡܨܝܬܐ ܕܪܘܝܐ ܗܘܝܐ ܦܛܪܐ ܚܕܬܐ، ܡܨܝܐ ܪܘܝܐ ܦܝܫܐ ܦܛܪܐ ܚܕܬܐ. ܚܙܝܡܘܢ، ܐܝܬܠܗ ܟܘܣܝܬܐ، ܐܝܬܠܗ ܫܩܐ ܡܐܟ ܫܩܐ، ܐܝܬܠܗ ܚܛܘܛܐ ܦܛܪܝܐ ܕܡܝ ܠܥܩܪܐ. ܐܢܐ ܡܝܨܝ ܘܡܒܫܪܝ ܐܘ ܡܢܕܝ ܕܝܠܗ ܚܝܐ ܒܪܫܗ، ܠܐ ܚܝܐ ܝܣܐ ܡܢܕܝ ܡܝܬܐ. ܘܫܢܝ ܠܗ ܐܢܝ ܡܢܕܝܢ̈ܐ ܟܠܗ ܣܗܡܐ ܕܐܘܐ ܦܛܪ، ܕܐܘܐ ܦܛܪ. ܚܘܬ ܕܗܝ ܟܘܣܝܬܐ ܐܝܬ ܡܐܟ ܡܦܘܚܝܬܐ ܗܕܟܐ. ܐܢܐ ܚܘܬ ܒܪܐ ܠܐܟܐ ܡܘܕܝ؟ ܒܘܓܐ. ܪܓ ܕܘ ܚܘܦܛܐ ܥܒܝܪܐ ܡܘܕܝ ܒܪܐ؟ ܬܡܐ ܒܘܓܐ. ܒܘܓܐ ܡܘܕܝ ܝܠܗ ܐܡܝܪܢ؟ ܒܘܓܐ ܝܠܗ ܟܘܪܬܐ ܡܨܝܐ ܪܘܝܐ ܘܗܘܝܐ ܦܛܪܐ ܚܕܬܐ. ܬܡܐ ܪܦܝ ܡܐܟ ܒܪܙܪܥܐ ܕܝܢܐ. ܠܐ ܝܢܐ ܒܪܙܪܥܐ، ܒܘܓܐ ܝܢܐ. ܗܕܟܐ ܡܐܟ powder ܝܢܐ. ܐܢܝ ܫܒܩܝ ܗܘܐ ܚܕ ܦܛܪ ܚܕܬܐ. ܐܝܬܠܢ ܐܕܫ̈ܐ ܐܚܪ̈ܢܐ ܡܢ ܦܛܘܪܝܬܐ ܐܡܝܪܢ، ܠܐ ܗܪ ܐܢܝ ܦܛܪ. ܐܝܬܠܢ ܐܕܫ̈ܐ ܐܚܪ̈ܢܐ ܡܢ ܦܛܘܪܝܬܐ. ܐܕܫ̈ܐ ܐܚܪ̈ܢܐ ܐܝܟ ܬܦܢܐ ܘܟܡܬܐ، ܚܡܝܪܐ. ܬܦܘܢ ܘܟܡܐ ܘܚܡܝܪܐ. ܚܡܝܪܐ ܐܘ ܕܪܚ ܠܗ ܓܘ ܠܝܫܐ ܕܚܡܚܐ، ܚܡܐ ܠܝܫܐ. ܬܦܢܐ ܕܐܟܝ ܝܢܐ ܦܛܘܪܝܬܐ ܦܪܝܣܐ ܕܡܝܐ ܟܬܢܐ ܘܥܡܪܐ. ܕܐܟܝ ܝܠܗ ܬܦܢܐ؟ ܪܒܐ ܓܗ̈ܐ ܥܕܢܐ ܠܚܡܐ ܫܩܘܬܐ ܝܢܐ ܬܠܝܠܐ ܘܒܝܘܡܢ̈ܐ ܐܚܪ̈ܐ ܘܚܙܘܬܐ ܚܕ ܡܢܕܝ ܡܐܟ ܥܝܢܐ ܕܟܬܢܐ ܠܘ ܥܡܪܐ ܒܐܝܕܝ، ܐܘ ܡܘ ܝܠܗ؟ ܝܠܗ فطر. ܘܐܝܬܠܢ ܟܡܬܐ، ܒܗܝ ܚܕ نوع من فطر ܝܠܗ، ܘܐܝܬܠܢ خميرة ܕܗܘܐ ܓܘ ܐܝܟܠܐ. ܚܙܝܬܘܢ خميرة ܚܕ ܥܕܢܐ ܟܘܪܬܐ ܝܠܗ، ܐܘܐ ܬܦܢܐ ܝܠܗ. Penicillium ܝܠܗ ܬܦܢܐ، ܝܪܩܐ ܕܓܘܢܐ، ܪܘܐ ܘܦܪܥܐ ܥܠ ܦܝܓܐ، ܦܝܫܝ ܬܘܪܣܐ penicillin. ܐܘܐ Penicillium ܬܪܣܝ ܡܢ ܕܝܗ penicillin. ܡܐܝܟܐ؟ ܓܘ ܚܕܟܡܐ ܐܕܫ̈ܐ ܡܢ ܬܦܢܐ ܝܢܐ ܕܚܝܝ ܒܪܫ ܝܥܝܬܐ. ܐܝܬܠܢ ܩܕܡܐ ܦܛܪܘܬܐ ܒܪܝܐ ܚܝܐ ܚܕ ܥܕܢܐ ܟܘܪܬܐ ܘܣܓܝ ܟܘܪܬܐ ܝܠܗ ܡܨܝ ܡܦܪܝ ܬܘܪܣܝܐ ܒܝܬܐ. ܟܘܪܬܐ ܘܦܛܪܝܬܐ ܓܘܕܐ ܟܘܪܬܐ، ܐܝܟ ܕܐܝܬ ܓܘ ܟܘܪܬܐ ܕܝܥܝܬܐ، ܐܠܐ ܠܐ ܚܒܫܐ ܥܠ ܦܠܣܬܝܕ̈ܐ ܕܝܪܩܐ. ܚܒܫܐ ܛܘܦܣܐ ܥܠ ܦܛܪܝܬܐ ܩܢܝܢ ܩܪܕܚܐ ܘܟܡܬܐ ܘܬܦܢܐ ܘخميرة. ܡܐܟ ܕܐܡܝܪܢ ܝܥܝܬܐ ܬܪܣܝ ܬܘܪܣܝܐ ܒܝܬܝ، ܐܝܢܐ ܦܛܪܝܬܐ ܠܐ ܬܪܣܝ ܬܘܪܣܝܐ ܒܝܬܝ، ܠܝܬ ܠܗ ܦܠܣܬܝܕ̈ܐ ܕܝܪܩܐ، ܡܢ ܗܕܟ ܠܐ ܬܪܣܝ ܬܘܪܣܝܐ ܒܝܬܝ. ܬܢܝܬܐ ܝܢܐ ܫܘܐܠ̈ܐ ܕܐܢܝ ܕܗܘ ܕܪܫܐ ܕܝܢ، ܘܐܚܬܘܢ ܩܪܘܬܘܢ ܘܓܘܒܘܬܘܢ ܐܠܗ ܕܝܗ. ܦܣܘܩܐ ܕܚܕ، ܐܝܬܠܢ ܠܐܟܐ ܐܢܝ ܚܫܚܬ̈ܐ، ܕܪܘܬܘܢ ܕܐܢܝ فراغات. ܐܟ ܡܘܕܝ ܐܚܪܢܐ، ܟܠ ܚܕ ܡܢܗ ܐܝܬ رقم مقابل ܕܝܗ، ܝܥܢܝ ܡܘ، ܡܪܐ ܟܘܪܬܐ ܦܬܐ 18، ܬܡܐ ܗܘܠܗ ܡܝܕܥܬܐ ܕܝܗ، ܚܠܒܐ ܕܟܘܪܬܐ ܗܕܟ، ܐܝܬܠܢ ܒܢܝܐ ܒܗܪܝܐ، خطوط ܒܛܪܝܐ، ܡܛܘܪܝܬܐ ܝܥܢܝ ܦܛܘܪܝܬܐ. ܦܐ ܝܠܗ ܦܛܘܪܝܬܐ، ܠܐ ܝܠܗ ܡܛܘܪܝܬܐ. ܒܘܚܐ ܘܬܦܢܐ. ܒܪܝܐ ܚܝܐ ܬܩܝܢܐ رقم ܦܬܐ 21 ܝܠܗ، ܟܠ ܚܕ ܦܬܐ ܕܝܗ ܡܚܙܘܝܐ ܝܠܗ ܩܕ ܝܕܥܝܬܘܢ ܘܕܐܢܝ ܣܦܝܩܐ ܡܬܘܬܢ ܠܗ. ܐܟܐ ܐܝܬܠܢ ܟܠ ܫܘܐܠܐ ܡܬܚ ܓܒܝܚ ܐܬܘܬܐ ܠܚܡܬܐ ܩܐ ܕܗܘ ܣܦܝܩܘܬܐ. ܡܐܟ ܫܘܐܠ ܕܚܕ ܐܝܬܠܢ ܐܠܦ ܒܝܬ ܓܡܠ ܕܠܬ، ܟܠ ܠܚܡܐ ܡܬܚ ܠܗ ܓܘ ܕܐܘܐ ܣܦܝܩܐ.